ຫາກພີ່ນ້ອງທ່ານໃດພົບພໍ້ທ່ອນໄມ້ໂຄລູແບບນີ້ຖິ້ມຢູ່ຕາມຫົວໄຮ່ປາຍນາ ຢ່າຟ້າວເອົາໄປເຜົາຖ່ານຖິ້ມເດັດຂາດເດີ້ຄັບ ເພາະວ່າມັນອາດຊິເພີ່ມມູນລະຄ່າຂຶ້ນອີກເປັນ 10 ເທົ່າ ພຽງແຄ່ທ່ານຜູ້ຊົມມີຄວາມຄິດ ແລະ ຈິນຕະນາການທີ່ສ້າງສັນທີ່ໄຮ້ຂອບເຂດຈັກໜ່ອຍ. ຢ່າງເຊັ່ນ ຊ່າງຝີມືຄົນນີ້ ເມື່ອເຂົາໄດ້ຮັບທ່ອນໄມ້ໂຄລູທ່ອນນີ້ ເຂົາກໍຫຼັບຕາແລ້ວກໍທຳການສະຕາດເລື່ອຍຍົນ. ເຂົາເລີ່ມທຳການຄວ້ານເອົາເນື້ອດ້ານໃນອອກ ເພື່ອທີ່ຈະເຊັກເບິ່ງວ່າໄມ້ທ່ອນນີ້ມັນມີລວດລາຍທີ່ສວຍງາມມາກຂະໜາດໃດ. ຫຼັງຈາກທີ່ຊ່າງຝີມືເຂົາໄດ້ເຫັນເນື້ອໄມ້ທີ່ແອບຊ້ອນຢູ່ດ້ານໃນ ເຂົາເຖິງກັບເອົາມືລູບປາກແລ້ວກໍບອກວ່າ ຂ້ອຍພໍ້ລາບກ້ອນໂຕແລ້ວລະຄັບ ບໍ່ແມ່ນລາບງົວເດ້. ແຕ່ທະວ່າມັນກໍຄືຄວາມໂຊກດີທີ່ໜ້ອຍຄັ້ງທີ່ຈະເຈີເນື້ອໄມ້ທີ່ສວຍງາມມາກຂະໜາດນີ້. ຫຼັງຈາກທີ່ຮັບຮູ້ວ່າເນື້ອດ້ານໃນຂອງໄມ້ມັນມີຄວາມສວຍງາມຮຽບຮ້ອຍແລ້ວ ບາດນີ້ເຂົາກໍເອົາເລື່ອຍຂຶ້ນມາຄ່ອຍໆເລາະເປືອກອອກດ້ວຍຄວາມລະມັດລະວັງຍິ່ງຂຶ້ນໄປອີກ. ແລ້ວບັດທີນີ້ກໍເຂົ້າສູ່ອີກໜຶ່ງຂັ້ນຕອນທີ່ສຳຄັນ ຊ່າງເຂົາກໍເອົາເລື່ອຍຍົນໂຕເກົ່າຄ່ອຍໆວາດລວດລາຍລັກສະນະໂຕໃຫ້ມັນມີຄວາມບາງ ແລະ ເບົາຂຶ້ນກວ່າເກົ່າຂຶ້ນໄປອີກ. ແລ້ວເຫດຜົນທີ່ຊ່າງເຂົາທຳການເຊືອດເນື້ອໄມ້ອອກຫຼາຍເປັນພິເສດ ກໍເປັນເພາະວ່າເຂົາຕ້ອງການໃຫ້ໂຕະໂຕນີ້ມັນມີຄວາມເບົາທີ່ຈັບຖະໜັດມືເຄື່ອນຍ້າຍໄດ້ສະດວກ. ຫຼັງຈາກປັ້ນຮູບຊົງຈົນເກົ້າອີ້ໂຕນີ້ມັນມີຮູບລັກສະນະທີ່ໂສບຊ່ຽວຮຽບຮ້ອຍແລ້ວ ເຂົາກໍປີ້ນທ້ອງໂຕະລະງ່າງລົງໄປ ແລ້ວກໍເລີ່ມສິລະປະການໃຊ້ເລື່ອຍຄ່ອຍໆຖາກເອົາເປືອກດ້ານນອກຂອງຖານອອກຈົນວ່າມັນເບິດກ້ຽງຕັບ. ແລະ ທີ່ສຳຄັນ ເມື່ອຊ່າງຝີມືເຂົາທຳການເກັບງານ ແລະ ເກັບລາຍລະອຽດໂຕະໂຕນີ້ຮຽບຮ້ອຍແລ້ວແມ່ນບໍ່ຄັບ? ແລ້ວຊ່າງຝີມືເຂົາກໍຕັດສິນໃຈລົງໄປນັ່ງທົດສອບເບິ່ງ ປາກົດວ່າເກົ້າອີ້ໂຕນີ້ມັນນັ່ງສະບາຍ ແລະ ຮູ້ສຶກຜ່ອນຄາຍບັກຄັກເລີຍ. ສຳລັບໂຕະທີ່ມີຮູບລັກທີ່ໂສບຊ່ຽວ ແລະ ເປັນຕານັ່ງສະບາຍກົ້ນຂະໜາດນີ້ ທ່ານຜູ້ຊົມຄິດວ່າສົມຄວນທີ່ຈະກົດໄລ ແລະ ກົດຕິດຕາມໃຫ້ເຂົາບໍ່ຄັບ?